ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ທຸກຄົນທຸກທ່ານເນາະ. ມື້ນີ້ກະມາພໍ້ກັບໂງ່ຄູ່ອີກແລ້ວ ພໍ່ແມ່ພີ່ນ້ອງ. FC ເພິ່ນຕັ້ງຊື່ເຮົາວ່າໂງ່ຄູ່ໄດ້ບາດນີ້. ກະຕາມຢູ່ໃນໂທລະສັບ ຄອມເມັນ ທຸກຄອມເມັນ ພໍ່ແມ່ພີ່ນ້ອງເອີຍເນາະ. ບາງທີກະໄມ່ໄດ້ອ່ານ ບາງທີກະໄດ້ອ່ານ. ເພິ່ນວ່າ ເພິ່ນເຢາະແນະນຳວ່າ ນ້ອງສາວລິກັບນ້ອງສາວລອຍ ເພິ່ນວ່າ ບັດໃຫຍ່ຂຶ້ນມານີ້ ຖືກະເປົາໄປແບະເອົາໂລດເງິນຢູ່ປະເທດໄທຫັ້ນ ເພິ່ນວ່າ. ຄິດຈະໄປຢູ່ບໍ່? ຄິດຈະໄປຢູ່ ຄິດຈະໄປຢູ່ ພໍ່ແມ່ພີ່ນ້ອງເນາະ. ອ້າວ FC ເພິ່ນວ່າແນວນັ້ນໃດ໋ ເພິ່ນວ່າ. ເອົາ ແນະນຳໂຕກ່ອນ. ຄິດຈະໄປ. ເອົາ ແນະນຳໂຕກ່ອນ. ສະບາຍດີກ່ອນ. ເອົາໃໝ່ ໜຶ່ງ ສອງ ສາມ ສະບາຍດີ. ສະບາຍດີ. ຊື່? ຊື່ລອຍ. ສະບາຍດີ ຊື່ລິ. ເອົາ ມື້ນີ້ກະມາສອງຄົນເຈົ້າເພິ່ນຄືເກົ່າ ພໍ່ແມ່ພີ່ນ້ອງເອີຍເນາະ. ກະພໍດີວ່າມີ FC ເພິ່ນກະຄອມເມັນມາຫຼາຍເນາະ ແລ້ວກະຍອດເບິ່ງຍອດຊົມນີ້ກະ 7000 ຄົນ ພໍ່ແມ່ພີ່ນ້ອງເອີຍ. ບ່າວບາງກໍເລີຍວ່າເຢາະມາເບາະນ້ອງໆເນາະ ໃນການຮັບຊົມຂອງ FC ປະເທດໄທນະ. ເພິ່ນກະຍິນດີຕ້ອນຮັບ ແລະກະຮັບຊົມເບິ່ງນ້ອງໆຈົນຮອດ 7000 ຄົນ ພໍ່ແມ່ພີ່ນ້ອງເອີຍ. ກະຖືວ່າເປັນກະແສທີ່ວ່າໂດ່ງດັງເນາະ ທີ່ວ່າເງິນໃບ 1000 ບາດທີ່ນ້ອງລິໄດ້ເນາະ ໄດ້ຮັບຈາກ FC ແລ້ວກະມີຄວາມດີໃຈ ມີຄວາມພາກພູມໃຈຫັ້ນນະ ພໍ່ແມ່ພີ່ນ້ອງເອີຍ. ອັນນີ້ກໍຄືເຢາະມາຖາມນ້ອງລິອີກວ່າ ແມ່ນຊື້ໝົດແລ້ວບໍ່ເງິນນັ້ນ? ຊື້ໝົດແລ້ວບໍ່ເງິນນະ? ຍັງ. ໂອ້ ເພິ່ນວ່າ FC ເພິ່ນວ່າ ເຮີນ້ອງລິເອົາໄປໃຊ້ໃຫ້ມັນເກີດປະໂຫຍດເດີ ເພິ່ນວ່າເນາະ. ເພິ່ນກໍຄອມເມັນມາຈັ່ງຊັ້ນນະນະ. ປ້າ ເພິ່ນວ່າ ມີອີກຄອມເມັນໜຶ່ງ ເພິ່ນວ່າ ບ້ານເຈົ້າມີແຕ່ຜູ້ສາວງາມໆເນາະ ເພິ່ນວ່າ. ຕາຍບັດນີ້. ແລ້ວກະເພິ່ນວ່າ ໜ້າຮັກໃສຊື່ ດີໃຈດ້ວຍນະຄັບ ເພິ່ນວ່າ. FC ເພິ່ນກະດີໃຈເນາະ. ເອົ້າ ກ່າວຄຳຂອບຄຸນ FC ກ່ອນຈັກບາດໜຶ່ງ. ເອົ້າ ເວົ້າເປັນພາສາໄທເດີ. ຂອບຄຸນຄ່ະ. ນ້ອງໆກະຊິຊ້ອມໃຫ້ນ້ອງໆເວົ້າໄທພ້ອມ ພໍ່ແມ່ພີ່ນ້ອງ. ຊື່ເພິ່ນຫາກໍມາແຕ່ນາໄດ໋ມື້ນີ້ຫັ້ນ. ເປັນເລີເຂົ້ານາງາມຢູ່ບໍ່? ກໍງາມ. ອໍ ງາມຢູ່ ມີລາຍ. ງາມຢູ່ ມີລາຍ. ມີເດ້ປຸຍ. ປຸຍເຊີມີລາຍເນາະ. ເອົາແບບທຳມະຊາດ ທຳມະຊາດນະນະ ພໍ່ແມ່ພີ່ນ້ອງ. ມື້ນີ້ກໍນ້ອງໆກໍເປັນເຂີນໆອາຍໆຢູ່ດອກເນາະ. ເຂົາກໍຍັງບໍ່ທັນໄດ້ລຶ້ງຫັ້ນນະ. ກະດີໃຈເນາະ ດີໃຈທີ່ FC ຮັບຊົມເບິ່ງເນາະ ນ້ອງໆເນາະ. ແລະ ຊິອ່ານຄອມເມັນໄປເລື້ອຍໆເນາະ. ເຂົາວ່າ ຄືອັນນີ້ ຢາກໄດ້ນ້ອງລິວ່າຊັ້ນ. ຫື ນີ້ຄອມເມັນນີ້ ນີ້ໆໆ ຄອມເມັນສີເຫຼືອງໆນີ້ ນ້ອງລິວ່າແນວເລີບາດນີ້. ພ້ອມແລ້ວບໍ່? ຮະ? ຢາກໄດ້ຂະນ້ອຍບໍ່? ມີ FC ເພິ່ນຄອມເມັນບອກວ່າຢາກໄດ້ນ້ອງລິວ່າຊັ້ນ. ອ້າວ ຄືວ່າຈັ່ງຊັ້ນ? ເພິ່ນຍັງນ້ອຍຢູ່ເນາະ ເພິ່ນຍັງບໍ່ທັນໄດ້ໄປທຳລາທຳງານຢູ່ປະເທດໄທດອກ ພໍ່ແມ່ພີ່ນ້ອງ. ຫາກະອາຍຸເທົ່າໃດເກາະ? 14 15 ປີ. 14 ປະມານ 14 ປີ ຜູ້ນີ້ປະມານ 15 ປີເນາະ. ເລື່ອນກັນຄົນລະປີນີ້ແຫຼະ ພໍ່ແມ່ພີ່ນ້ອງເອີຍ. ແລ້ວກໍມີຄອມເມັນອີກ ເພິ່ງຕິດຕາມ ເພິ່ນວ່າ. ຂອບຄຸນຫຼາຍໆເດີ. ເນາະ ກໍຄືນ້ອງໆກໍດີໃຈຫັ້ນແຫຼະ ພໍ່ແມ່ພີ່ນ້ອງເອີຍເນາະ. ກະບ່າວບາງກໍຂອບບຸນຂອບຄຸນທີ່ວ່າ FC ທຸກຄົນທຸກທ່ານມາຄອມເມັນນະນະ ເນາະ ທຸກໆຄອມເມັນ ທຸກໆກຳລັງໃຈ ທຸກຄລິບ ພໍ່ແມ່ພີ່ນ້ອງເອີຍເນາະ. ບ່າວບາງເຮັດລົງໄປກະເພື່ອຢາກໃຫ້ FC ນີ້ໄດ້ເຫັນໄດ້ຊົມເນາະ. ຫຼັງຈາກສອງສາມມື້ມານີ້ ພາກັນໄປທາງເດີ ສອງສາມມື້ມານີ້? ໄປຊ່ອຍວຽກ ອໍ ເຮືອນດີ. ຊ່ອຍວຽກເຮືອນດີ ເຮືອນພີ່ນ້ອງບໍ່? ໂດຍ ເຮືອນພີ່ນ້ອງ. ເຮືອນພີ່ນ້ອງ ພໍ່ແມ່ພີ່ນ້ອງ. ນ້ອງລິກໍໄປນຳກັນບໍ່? ແມ່ນ ໄປນຳກັນ. ອໍ ໄປນຳກັນ ພໍ່ແມ່ພີ່ນ້ອງ. ໂອ້ ໄດ້ເສື້ອຄູ່ງາມເນາະ. ຊື້ກໍຊື້ເສື້ອຄູ່ ນຸ່ງເສື້ອຄູ່ໄດ້ ພໍ່ແມ່ພີ່ນ້ອງເນາະ. ໜ້າຈະນຸ່ງເສື້ອແບບນີ້ເລື້ອຍໆບໍ່ ຖ່າຍຄລິບນີ້ ເພື່ອໃຫ້ FC ໄດ້ເຫັນແລ້ວກໍໄດ້ຈື່ເນາະ ໄດ້ຈື່ນ້ອງໆວ່າ ອັນນີ້ຄືນ້ອງສາວລິ ແລ້ວກະນ້ອງສາວລອຍ ພໍ່ແມ່ພີ່ນ້ອງ. ດຽວມາຕໍ່ຄອມເມັນຕໍ່ໄປ. ຊິຟັງນີ້ ເພິ່ນວ່າ ເງິນໃບ 1000 ບາດຫັ້ນນະ ເພິ່ນວ່າ ໃຫ້ອະທິບາຍ ອະທິບາຍໄມ່ເຂົ້າໃຈ ທຳໄມໄມ່ບອກພະອົງເປັນພະເຈົ້າແຜ່ນດິນຂອງປະເທດໄທ ທັງປະເທດ ທຳຄລິບຄວນຮູ້ລາຍລະອຽດມາກກວ່າ ເພິ່ນວ່ານະ. ເອົາ ກະຄລິບນີ້ກະຂອບບຸນຂອບຄຸນເນາະ ທຸກຄອມເມັນ ພໍ່ແມ່ພີ່ນ້ອງເອີຍເນາະ ທີ່ວ່າມາຄອມເມັນນະ. ນ້ອງຮູ້ໄໝ ໃບ 1000 ບາດຄືໃຄ ບອກເຂົາດ້ວຍ ເພິ່ນວ່າ. ຢູ່ໃນໃບ 1000 ບາດນະ ຄືພະເຈົ້າແຜ່ນດິນເດີ ໂຕນັ້ນນະ ພະເຈົ້າແຜ່ນດິນຂອງປະເທດໄທເນາະ ທີ່ວ່າເພິ່ນໄດ້ເຊີຮູບຢູ່ໃນໃບ 1000 ບາດນັ້ນນະ. ໂຕນີ້ກະພວກນ້ອງໆກໍໜ້າຈະຮູ້ແຫຼະ ພໍ່ແມ່ພີ່ນ້ອງເນາະ ເພາະວ່າໄດ້ບອກໄປແລ້ວນະ. ແລ້ວກໍມີຄອມເມັນໜຶ່ງອີກກໍມາວ່າ ໜ້າສົງສານນະ ວ່າປ້າຈະຊ່ວຍ ຢາກໃຫ້ຊ່ວຍຄັບ ວ່ານະ. ເອົາ ກໍຂອບບຸນຂອບຄຸນເນາະ ທຸກໆຄອມເມັນ ທຸກໆກຳລັງໃຈເນາະ ທີ່ວ່າມອບໃຫ້ນ້ອງສາວທັງສອງຄົນ ພໍ່ແມ່ພີ່ນ້ອງເນາະ. ກໍຄືຄລິບໜ້າຄລິບໃນ ເຮົາກໍຈຶ່ງມາຮູ້ຈັກລົງເລິກນຳກັນອີກວ່າ ນ້ອງທັງສອງເປັນຜູ້ເລີມາແຕ່ໃສເນາະ ແລ້ວກະຫຼັງຈາກທີ່ໄດ້ຮັບການຊ່ວຍເຫຼືອຈາກ FC ໃນພາກສ່ວນໜຶ່ງແລ້ວນະ ພໍ່ແມ່ພີ່ນ້ອງ ກະຕິດຕາມເບິ່ງອີກວ່ານ້ອງໆນີ້ຈະໄປເຮັດລາເຮັດງານຢູ່ໃສອີກນະ ຫຼືວ່າເພິ່ນຊິຢູ່ບ້ານຢູ່ຊ່ອງອີກບໍ່ຫັ້ນນະ. ກະຖ້າຕິດຕາມເບິ່ງນຳກັນເນາະ. ທາງມາບາງກໍໄດ້ມາອ່ານຄອມເມັນແລ້ວເນາະ ພໍ່ແມ່ພີ່ນ້ອງ. ກໍຄືຄອມເມັນນີ້ກະຊິປະມານຢູ່ 65 ຄອມເມັນເນາະ ແລ້ວກະ 393 ກົດໄລ້ເນາະ. ອັນນີ້ກະຂອບບຸນຂອບຄຸນເນາະ. ເອົາ ໃຫ້ນ້ອງໆທັງສອງຍົກມືຂຶ້ນກ່າວຄຳຂອບຄຸນ FC ເປັນຢູ່ບໍ່? ຮະ? ຂອບບຸນຂອບຄຸນ ຂອບບຸນຂອບຄຸນ FC ທີ່ຢູ່ປະເທດໄທ ທີ່ຢູ່ປະເທດໄທ ຂໍໃຫ້ FC ຂໍໃຫ້ FC ຢູ່ດີມີແຮງ ບຸນຄ້ຳນຳສູ່ ບຸນຄ້ຳນຳສູ່ ປາສະຈາກໂລກໄພ ປາສະຈາກໂລກໄພ ໃຫ້ມີແຕ່ຄວາມສຸກ ໃຫ້ມີແຕ່ຄວາມສຸກ ຄວາມຈະເລີນ ຈະເລີນ. ອັນນີ້ກໍຄືຄຳຂອບໃຈ ຫຼືວ່າຄຳຂອບຄຸນ ພໍ່ແມ່ພີ່ນ້ອງເນາະ. ປ່ຽນຈາກຄຳຂອບໃຈເປັນຄຳຂອບຄຸນ ຂອບພະຄຸນທຸກໆກຳລັງໃຈເນາະ ພໍ່ແມ່ພີ່ນ້ອງເອີຍ. ນີ້ກໍເຮົາກໍໄດ້ມາອ່ານທຸກຄອມເມັນແຫຼະເນາະ ທຸກຄອມເມັນ ທຸກໆກຳລັງໃຈຫັ້ນແຫຼະ ພໍ່ແມ່ພີ່ນ້ອງເນາະ. ກໍຖ້າຕິດຕາມເບິ່ງອີກວ່ານ້ອງໆນີ້ເພິ່ນຊິເຮັດເພື່ອແດ່ນະ ໃນຊ່ວງແລງໆເນາະ ກໍຄືເພິ່ນຊິເຮັດຢູ່ເຮັດກິນບໍ່ ເພິ່ນຊິເຮັດກິນເພື່ອ ກະມາຕິດຕາມເບິ່ງນຳກັນເນາະ. ນີ້ແຫຼະ ບ່າວບາງກໍເລີຍໄດ້ຖ່າຍທອດວິຖີຊີວິດ. ເປັນແລ້ວນ້ອງດີ ຍັງດີໃຈຢູ່ບໍ່? ດີໃຈຢູ່. ໂອ້ ໄດ້ເຫັນໃບ 1000 ບາດ ສົມກັບຢາກເຫັນແຫຼະເນາະ. ທາງນ້ອງລອຍເພິ່ນກໍໄດ້ເຫັນໃບ 100 ບາດ ໃບ 1000 ບາດ ກໍໄດ້ເຫັນນຳກັນແຫຼະ ພໍ່ແມ່ພີ່ນ້ອງ. ທາງບ່າວບາງກໍໄດ້ເອົາໃຫ້ແລ້ວເນາະ ເອົາໃຫ້ໄດ້ເຫັນ. ຖ້າວ່າໃຫຍ່ຂຶ້ນມາແລ້ວ ເພິ່ນວ່າເອົາກະສອບໄປໃສ່ເອົາໂລດ ເພິ່ນວ່ານະ. ຄອມເມັນນີ້ຄືວ່າຖືກໃຈແຮງ ພໍ່ແມ່ພີ່ນ້ອງເນາະ ເພາະວ່າຢູ່ປະເທດລາວນີ້ ເອົາກະສອບໄປເຊີເອົາກະຊິໄມ່ໄດ້ຮອດເທົ່າເລີຮ້ອຍດອກເນາະ ໄດ້ຫຼາຍຮ້ອຍຢູ່ ແຕ່ວ່າຊິເອົາມາຊື້ນັ້ນນີ້ມັນກະນ້ອຍຫັ້ນນະ ພໍ່ແມ່ພີ່ນ້ອງ. ຖ້າຊິຕີເປັນເງິນໄທຢູ່ 100,000 ບາດນີ້ກະ ຢູ່ລາວນີ້ໄດ້ໃສ່ກະສອບແນ່ນອນ ພໍ່ແມ່ພີ່ນ້ອງ ເພາະວ່າມັນຫຼາຍ ເປັນເງິນກີບເນາະ ອັນນີ້ເຮົາເວົ້າເປັນເງິນກີບ ແຕ່ຖ້າເປັນເງິນບາດນີ້ກະ ໂອ້ ຫຼາຍສົມຄວນເນາະ. ຊິມາຖາມນ້ອງລິອີກເທື່ອໜຶ່ງ ໄດ້ຍິນນ້ອງລິວ່າ ອັນ ຢາກຊ່ອຍພໍ່ສ້າງເຮືອນນີ້ ພໍ່ເພິ່ນຕັ້ງເສົາແລ້ວບໍ່ ຫຼືວ່າຍັງ? ຫຶ? ຍັງ. ໂອ້ ຍັງບໍ່ທັນໄດ້ຕັ້ງ. ແມ່ນ. ໄມ້ຕອກຂອກຕາເພິ່ນເລີຍນີ້ເດ ສະເພິ່ນໄດ້ໝົດແລ້ວບໍ່? ໄດ້ແລ້ວ ແຕ່ຍັງບໍ່ຄົບ. ໂອ້ ເພິ່ນຍັງບໍ່ທັນຄົບ ພໍ່ແມ່ພີ່ນ້ອງ. ອັນນີ້ກໍຄືຖາມນ້ອງລິເນາະ. ທາງນ້ອງລອຍນີ້ເດສະ? ທາງນ້ອງລອຍກໍຍັງບໍ່ໄດ້ເພິ່ນເລີຍແຫຼະ ພໍ່ແມ່ພີ່ນ້ອງເອີຍເນາະ. ຖ້າເບິ່ງບັດຊຸເພິ່ນໃຫຍ່ເນາະ ບັດຊຸເພິ່ນໃຫຍ່ ຊຸເພິ່ນອັນນັ້ນ ເຕີບໂຕຂຶ້ນມາພຸ້ນແຫຼະເນາະ. ເພື່ອການດຳລົງຊີວິດຂອງນ້ອງໆ ວ່າຊິເຫັນເປັນແນວໃດແດ່ FC ເພິ່ນກະ ໃຜທີ່ຕິດຕາມຕັ້ງແຕ່ເລີ່ມຕົ້ນເນາະ ພວກນ້ອງໆທັງສອງຄົນ ໄດ້ອອກຢູ່ໃນຊ່ອງ YouTube ພໍ່ແມ່ພີ່ນ້ອງເອີຍເນາະ ຈົນມາຮອດມື້ນີ້ນະ. ກະຕິດຕາມເບິ່ງເນາະ. ຄລິບນີ້ກະຂອບບຸນຂອບຄຸນອີກເທື່ອໜຶ່ງ ແລ້ວກະຈະໄດ້ຈົບຄລິບວິດີໂອໄວ້ພຽງເທົ່ານີ້ເນາະ. ຂໍໃຫ້ FC ຢູ່ດີມີແຮງ. ຄລິບໜ້າພໍ້ກັນໃໝ່. ຄລິບນີ້ຂໍກ່າວຄຳວ່າ ສະບາຍດີ. ສະບາຍດີ.